कौन सीता एकाधी पन्न कुटीर आउ समय विलंब न करी मु कुटीर निकट को जाई मोर दान ग्रहण करी मोर कार्य हासिल करिबी आज मोर दान ग्रहण करिबा नै प्रत्यावर्तन करू अपेक्षा करंतु पवित्र पुण्य आउ जदि न देवे ताले से हस्त हस्त नुई मु जीवन एक थर भोजन करला आउ एक थर मु मिठा ताले मु बोली जति वचन मु आपन फेरी दिबा पई कहू मोर वर्तमान मोर स्वामी आसुथिबे आपण किंचित अपेक्षा करंतु से निश्चित आपणकर चर्चा करिबे राजा
କାହାକୁ କଣ କହୁଛ? ସେ ହେଉଛନ୍ତି ଜ୍ଞାନର ସାଧନ। କାହାକୁ କଣ କହୁଛ? ଛୋଟଟା କାଇଁ ମାରୁଛ କି? ଆପଣଙ୍କର ନିଜେ ସଜେଇଲେ ଅଛୁ କି? ମନରେ ଆଘାତ ହେଲା ନା? ଆଉ ପଚାରୁନି। ତାହେଲେ ମା ଯଦି ଆରେ ଇଏ ନିଜ ଆଗରେ ଛିଡ଼ା ହେଇଛନ୍ତି ଛୋଟ ପିଲା ମୁଁ ହେବାକୁ ଚାହାନ୍ତି, ମୋର ଇଏ ଭାଣ୍ଡର ଅର୍ପଣ ବାଡ଼େଇ କରୁଥିବା ଦେଇছে ବୁଝେଇଲେ ବାନ୍ଧିବେ ବାଡ଼େଇଲେ ବାନ୍ଧିବେ ଡକ୍ଟର ତମ ପିଲା ଯାହା ଶିଖିବ ଏପରି ଏଇ କୋଟା ଆମର ମହାପ୍ରଭୁ କ୍ଷୀରଚି ଦ୍ୱାରବନ୍ଧରେ ମୁଁ ତାକୁ ଗ୍ରହଣ କରିବି ନାହିଁ ମା। ଆପଣ ବନକୁ ଯିବା ସମୟରେ ସେ ରେଖା କାଟିଥିଲେ। ମୁଁ ଏହାକୁ ଅତିକ୍ରମ କରିବାକୁ ସେ ମନା କରିଥିଲି। ଆପଣ ଆସନ୍ତୁ, ମୁଁ ହସ୍ତ ବଢ଼େଇ ଆପଣଙ୍କୁ ବିଦ୍ୟାଦାନ କରିବି। ନାଇଁ ମା, ହବନି ହବନି।